କାହିଁ ଆଏସି? ମୋର୍ ନାଁ ସରୋଜ କୁମାର ସାହୁ, ମୁଇଁ ଠାକୁରଦିଆ ସ୍କୁଲର ଚେୟାରମ୍ୟାନ୍ ଆଏ। କାଲ୍ ଆମର୍ ଛୁଆମାନକେ ପଦ୍ମଲୋଚନ ମୁନ୍ନା ଆଜ୍ଞା ପିଟିଛନ୍, ତାର୍ ଲାଗି ଆମେ ବିଓ ଆଜ୍ଞାକେ ଜନାଲୁ। ତାର୍ ପରେ ବିଓ ଆଜ୍ଞା ମାନେ ଭି ଗଲେ, ତା ଛୁଆମାନକେ ଆଜ୍ଞା ପିଟିଥିଲେ, ହେଟା ଡକ୍ଟରଖାନାରେ ଚେକ୍ ଫେକ୍ ହେଲା, 22 ଜନ୍ ଛୁଆମାନକେ ପିଟିଥିଲେ। ତାର୍ ପରେ ସେ ବିଓ ଆଜ୍ଞା ଆମକେ ଝାରବନ୍ଧ କମ୍ପ୍ଲେନ୍ ଦେବାର୍ ଲାଗି ଡକାଲେ। ତାର୍ ପରେ ଆମେ ଥାନାକେ ଆସ୍ନୁ ଆଉ ଥାନାରେ ଭି ଅଭିଯୋଗ ଦେଇଛୁଁ। ଆପଣଙ୍କର ପରିଚୟ ଦେବେ, ଆପଣ ଏଇ ଝାରବନ୍ଧ ଥାନାକେ ଆଇଛନ୍, କାଏଁ କହେବେ ସାର୍? ମୁଇଁ ଶୁଭମ କୁମାର ପତି, ମୁଇଁ ବ୍ଲକ ଏଜୁକେସନ୍ ଅଫିସର ଝାରବନ୍ଧ ହିସାବେ କାର୍ଯ୍ୟରତ ଅଛେଁ। ତ ଆମର୍ କାଲି ଗୁଟେ ମାନେ ଘଟଣାଟେ ଘଟିଗଲା, ଯେନ୍ଟା କି ଠାକୁରଡିହା ଗଭର୍ନମେଣ୍ଟ ପ୍ରାଇମେରୀ ସ୍କୁଲ ଠାକୁରଡିହାରେ ହେଲା। ତ ଗୁଟେ ଟିଚର, ତାକର୍ ନାଁ ହେଲା ପଦ୍ମଲୋଚନ ମୁନା, ତାକର୍ ଡେଜିଗ୍ନେସନ୍ ହଉଛେ ଲେଭେଲ୍ VA X cadre. ତ ସେ ସ୍କୁଲରେ ଆମର୍ ଦୁଇ ଜଣ ଟିଚର ଅଛନ୍, ଯେ ସେଥିରୁ ଜଣେ ଲିଙ୍ଗରାଜ ନାୟକ, ସେ ମାନେ ତାକର୍ ଘରେ କିଛି ଫଙ୍କସନ୍ ଥିଲା, ସେ ଆଗରୁ ମାନେ ଆମକୁ ଲେଟର୍ ଦେଇକରି ଛୁଟିରେ ଥିଲେ। ତ କାଲି 10ଟାରେ ଟିଚର ଯାଇକରି 10ରୁ 10:30 ଭିତରେ ସେ ମାନେ ପିଲାମାନଙ୍କୁ ଏସଲ୍ଟ କରିଛନ୍, ଯାହା ଆମର୍ ମାନେ କମ୍ପ୍ଲେନ୍ ଆସ୍ଲା। ତ ଆମେ ଯେ ଆମର୍ ଗୁଟେ ଟିମ୍ ଗଲା ଆଉ ସେ ଜାଗାରେ ଇନକ୍ୱାରି କଲା। ତ ଇନକ୍ୱାରି କଲା ପରେ ଆମେ ପ୍ରୁଫ୍ ଲାଗି ସେ ତାକୁ ହସ୍ପିଟାଲ ମାନେ ମେଡିକାଲ ଟ୍ରିଟମେଣ୍ଟ ଲାଗି ବି ନେଇଛୁଁ ଛୁଆମାନଙ୍କୁ। ଆଉ ସେଥିରୁ ଆମେ ଜାଣବାର୍କେ ପାଇଲୁ ଯେ ସେ ଘଟଣାଟା ସତ୍ ଥିଲା ଆଉ ସେ ଏସଲ୍ଟ କରିଛନ୍ ଛୁଆମାନଙ୍କୁ। ସାର୍, ଆଜି ଆପଣ ଥାନାରେ ଆସିଛନ୍, କାଣା ସବୁ ରିଟିନ୍ ଦେଇଛନ୍ ସାର୍? ଆମେ ସେ ସବୁ ଯାହା ବି ଥିଲା, ଆମେ କେନ୍ ଟାଇମ୍ରେ ପହଞ୍ଚିଲୁ, ମାନେ ଆମର୍ ଇନକ୍ୱାରି ଟିମ୍ ଜାଣା ବି ଆମେ ଦେଖିଲୁ, ପ୍ଲସ୍ ସେ ତାକୁ ଏସଲ୍ଟ କରାହେଇଛି, ପ୍ଲସ୍ ପ୍ୟାରେଣ୍ଟସ୍ ମାନଙ୍କର ପ୍ରେଜେନ୍ସରେ ବି ତାହାକୁ ମାନେ ଏବ୍ୟୁଜ୍ କରାହେଇଛି, ମାନେ ଖରାପ ଭାଷାରେ ଗାଳି ଗୁଲଜ ବି କରାହେଇଛି। ଏସବୁ ବାବଦରେ ଡିଟେଲ୍ସ ଆମେ ରିଟିନ୍ରେ ଦିଆହେଲା, ଆଜି କମ୍ପ୍ଲେନ୍ ଦିଆହେଇଛି। ସାର୍, ଇ ଉପରେ ସାର୍ ଅଫିସିଆଲି କାଣା କାର୍ଯ୍ୟାନୁଷ୍ଠାନ ଗ୍ରହଣ କରାହେଇଛି ସାର୍? ହଁ, ତାହାକୁ ମାନେ ଆଜି ସସ୍ପେନ୍ସନ୍, ମାନେ ସସ୍ପେଣ୍ଡ ଅର୍ଡ଼ର ତାକର୍ ବାହାର କରାହେଲାନ। ଆଉ ଆଗକେ ତାକର୍ ନାଁରେ ଡିସିପ୍ଲିନାରୀ ପ୍ରୋସିଡ଼ିଂ ଆମେ କରମୁ, ଇନକ୍ୱାରି ଟିମ୍ ଗଠନ ହେବା, ଇନକ୍ୱାରି ଟିମ୍ ଜାଣା ଫାଇଣ୍ଡ ଆଉଟ୍ କରବେ, ସେ ହିସାବରେ ତାକର୍ ଉପରେ ଆକ୍ସନ୍ ନିଆହେବା। ପୂର୍ବରୁ ସେ ସେଟା କହିଲେ ହେବା କି?